यही सुजनपुर गाँव यो होचंती दुई संस्कारी महिला कस्तूरी आ मेनका केमितिका एमानकर संस्कार चलंतु हेई जिबा टिके परिष्कार। एमती घईटा मुझे राइजर देखी गोटे बोली घईटा करू से पुणी पेटू गंडा भाई आई तो घईटा नाउडंक भाया पूरा नंग नंग होती बेसी कहबू तो तो नाउडंक भाया घईटा को राइटा कर खाईदेवी। अरे कौटी माइपर पेट फुले घई तार पेट फुलू इमिति घईटा पाइचु पवन रे पेली होउची ए राती रे खटरे पाद न दउनु जाकी जुकी सोउ। अरे करू न करू ना पेटू घईटा कहीं करू राति नीति शोला बेलू दुख जंत्रणा मरबू एठी बेसी कहबू तो तो घईटा ना सात घेरा पानी भुलाई देबी सोचियो पाखरे हैला। हां सूर्य तो तो कथा को अनेकी बइचंती तू कहला माने सब सुनिबे आउ यार एडे बहुत मो घईटा कहबो आज तांकर दिन को मोर ये कहियो मो घईटा पेटू घईटा आज जाए तांको पेट कथा मु बुझिबी। यो होचंती सेई संस्कारी महिला कस्तूरींकर मोटा स्वामी दासबाबू। यो होचंती आउ जने संस्कारी महिला मेनकांकर पतला पति देव लेंका सब खाइबो तो 5 मिनिट होला वाला देइथिलो खाइदे सेंटी कोन होला 5 मिनिट थरे लेखा खाइबो 5 किलो लेखा फुलिबो खाइ नै सब खाइ खा से कस्तूरी कौन कहला मते तो घटा दिन नरम नरम ना तोर तो घटा जिमती सन मन खाओ मते बोला हेटी मु तुम कहि होची खबरदार 5 मिनिट रे थरे खाइबो तम टट्टी ऊपर चल गिरा ताइबे हाथ तो काले दिना खाइबी हां गिरा 5 मिनिट रे थरे लगा देखो पेट कमी बारे मो देह लागी बारे ओ जतन न बोलो तो गणारो माई पामु तो गणारो माई पामु। आलो फुल जानी मो भाई जाइए दबे एमती गोटे पाउडर आनी ये खाइला माने तो गंध मार्दन टेकी पकेबे। हेलो सीमा हेलो मो भाई जाइथिले हंक कंक कंक याको पई इमितिया टापुलेट आनी जंती ये खाइला माने तो खाली धनुष भलिया टंग टंग हेबे हेलो हां कोन कहला ता भाई जतरा हाँ आमर जिमती कहीं जाऊ ना आमर भी मो भाई जाइथिले मो कौन ख ख ख ख इमिति गोटे प्रोटीन पाउडर आनी ये खाइला माने तो एकर पूरा 22 कोप भलिया फुली जीवो हेलो मो बापा भी जाइथिले मो हाइलो फुल्ला सुन लो आजिकल लोक फोन न आइले भी मिछटारे बास पड़िया गप मारुचन हेलो चालुनी कहूँ छुंचिल तो पछरे गोटे कणा हेलो निज कणा को संभाले मो हेलो 12 पर एटा हला 13 पर देबे ढेर सब खाइबो कहि दउची हला आ खाइबो नै ये जो पनिके फल काटुची सेही पनिके तुम बाळ काटी दे बुझो साड़ी कांधरे रही बेकानी बढ़िया लगे मुश्किल लगे सेट मैचिंग हो
ଆପଣ ପତଳା ହେବାକୁ ଚାହୁଁଛନ୍ତି? ହଁ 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 ଆପଣ ମୋଟା ହେବାକୁ ଚାହୁଁଛନ୍ତି? ହଁ ମୁଁ ନୁହଁ। ମୋ ଘଇତା ଆଜି ତମ ହୋଇଥାଉ ତମ ମା ହୋଇଥାଉ। ଯଦି ମୋଟାରୁ ପତଳା ଆଉ ପତଳାରୁ ମୋଟା ହେବାକୁ ଚାହାନ୍ତି ତାହେଲେ ଟିଭି ଆଗରେ ବସି ପଡ଼ନ୍ତୁ ଆଉ ଆମେ ଯାହା କହୁଛୁ ଶୁଣନ୍ତୁ। ହଁ ବସିଛି ବସିଛି। ହଁ ହଁ 2ଟି ରୋଗର ଗୋଟିଏ ଔଷଧ। ଦାଣ୍ଡକୁ ଯାଆନ୍ତୁ 2-4ଟି ଛେଳି ନଣ୍ଡି ନେଇ ଆସନ୍ତୁ। ଆଉ ଅନେଇକି ବଇଛ କଣ ଯାଉନ ନେଇକି ଆସିବ। ହଁ ଯାଉ ଯାଉ କଣ କରିବ କଣ ମାଇକିନା ଯୋଉଭଳିଆ ଗଲାଣି ମାଇକିନା ଏବେ ଦଉଥିଲା ଆପୁଲ ଏବେ ଦେବ ଛେଳିର ଗୋଲ ଗୋଲ ଗୋଳେଇ ଦେଲ ଆମେ ନିଜେ ପିଇ ଦିଅ ଆଉ। କଣ ହେଲା ନିଆଁ ଲଗା ବାଡ଼ି କିଆ ଏଇଠି ଭାଉଜ ବହୁତ ରାଗି ହେଇଛନ୍ତି ତେଣୁ ଆମେ ଆଉ ପ୍ରୋଗ୍ରାମକୁ ଆଗକୁ ନେଇ ପାରୁନୁ। ଦର୍ଶକ ବନ୍ଧୁ ଆଜି ପାଇଁ ରହିଲୁ ଦେଖା ହବ ଦେଖିବା କୋଉଦିନ। ଭଲ ଟିଭିଟା ବି ବଞ୍ଚେଇ ଦେଲା ଓ ଲେଙ୍କା ବାବୁ ସବୁ ଭଲ କଣ ଭଲ ମରିଗଲାଣି ମୋ ଗଲ ଗଲ ଶଳା ମାଇକିନା ମତେ ଖାଇବାକୁ ଦେଇ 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 ମେଲା କଲାଣି ମୋ ଘାଇ ତମ ମାଇକିଣା ତ ତମକୁ ଖାଇତେ ପିଇତେ ଦେଇକି ତମର ଘାଇ ମେଲା କରିଦେବି କିନ୍ତୁ ମୋ ମାଇକିଣା ମତେ ଖାଇତେ ପିଇତେ ନ ଦେଇକି ମୋ ବନ୍ଧ ବାନ୍ଧିଲାଣି ରେ ବନ୍ଧ ବାନ୍ଧିଲୁ ମଦ ଠୁପାଟେ ଦିଅନ୍ତୁନି ମାଇକିଣା ତୁ ତ ଜାଣିଛୁ ତ ଘଇତାଟା ମଦ ପ୍ରିୟ ଲୋକଟା ତାକୁ ମଦ ନଦେଲେ ସେ ବଞ୍ଚିବ କେମିତି ମଦ ଶଳା ମୋ ମାଇକିଣା ଜାଣିଛେ ମୁଁ ବିୟର ଟିକେ ପିଏ ଖାଇତେ ଖାଲି ଦଉଛି କୋଉଦିନ ଜାତିକି ଦଉ ଟିକେ ବିୟର ପିଇବ ଶଳା କାଚ ରେଟ 160 ନଦେଲୁ ନାହିଁ ଟିକେଟା ଦେ 120 ତାକୁ ବି ଦଉନି କେତେ ଖାଇତେ ଦଉଛି ମତେ ଗୋଟେ ହଗିଛି ପିନ୍ଧେଇ ଦେଇଛି କହୁଛି ଏଇଠି ଖାଇବ ଏଇଠି ହଗିବ ଆଉ କୁଆଡେ ଯିବନି ଶଳା ଶୁଣିଥିନି ଏଇଠି ସ୍ୱର୍ଗ ଏଇଠି ନର୍କ ମାଇକିଣା ଏମିତି କଲାଣି ଏଇଠି ଖାଅ ଏଇଠି ହଗ ହଉ ଚାଷ ମୁଁ ଯାଉଛି ମୋ ଝାଡା ଲାଗିଲାଣି ଲେଙ୍କା ବାବୁ ତମେ ତ ସୁଖୀ ଲୋକ ତମର ତ ବହୁଛି ମୋର ସମ୍ପୂର୍ଣ୍ଣ ମରୁଡ଼ି ପଡ଼ିଯାଇଛି ଓ ମୁଟାରୁ ପତଳା ପତଳାରୁ ମୁଟା ଗୋଟିଏ ରାତିରେ ଗୋଟିଏ ଘଣ୍ଟାରେ ଆମରି ପାଖରେ ମୁଟାରୁ ପତଳା ପତଳାରୁ ମୁଟା ଆଲୋ କହିବାକୁ ଦେଲେ ମୁଁ କହିବି କଣ ଆଣିଛ? ମୁଟାକୁ ପତଳା ପତଳାକୁ ମୁଟା ଗୋଟିଏ ଘଣ୍ଟାରେ ଗୋଟିଏ ରାତିରେ ହେଇଟି ସାରେ ମୋ ଘଇତା ନା ଭାରି ପତଳା ଖାଲି ଟଙ୍ଗ ଟଙ୍ଗ ହଉଛନ୍ତି ତାଙ୍କୁ କଣ ମୋଟା କରିହବ? ହବ ସବୁ ହବ ହେଇଟି ସାରେ ମୋ ଘଇତା ନ ମୋଟୁ ଆଉ ପେଟୁ ତାକୁ ଟିକେ ସିମ୍ କରିଦବ। ସିମ୍ ନା ମୋବାଇଲ କରିମି ହେଇଟି ଶୁଣୁଛ ନା ନାଇଁ ବା? ଆରେ କୁଆଡେ ଗଲ? ଆସ ବା ହେଇଟି ଘର ଭିତରେ କଣ କରୁଛ ବାହାରକୁ ଆସିଲ ଟିକେ ରହଲ ତୁ ବେଶୀ ହଉଛି ସାର୍ ମୋ ଘରଟାକୁ ଆଗେ ଟିକେ ଦେଖିବ ଏଠି ଆସୁନ ଟିକେ ତାଙ୍କୁ ନେଲେ ଫୁଲେଇ ଦେଲେ ସାରେ ରହୁନ କିଛି ଅସୁବିଧା ନାହିଁ ପୁରା ଭୁଲିଯିବେ ସାରେ ଏଇ ମୋ ଘଇତା କିଛି ନାହିଁ ସବୁ ଚାପିକି ପଳେଇବ ସବୁ ଚାପିଯିବ କରିବାକୁ କଣ ପଡିବ? କିଛି ତମେ କଣ କରିବ ଯାହା କରିବି ମୁଁ କରିମି କୁହ ଭାଉଜ ଗୋଟେ କାମ କରିବାକୁ ପଡିବ ଏଙ୍କର 24 ଘଣ୍ଟା ପରିସ୍ରା ବନ୍ଦ କରିଦିଅ ଆଉ ଭାଉଜ ଏଙ୍କର 24 ଘଣ୍ଟା ଝାଡା ବନ୍ଦ କରିଦିଅ ହଉ ତାହେଲେ ମୁଁ ଚାଲିଲି ହଉ ଆସୁଛି ରେ ଭାଉଜ ଆଚ୍ଛା ଭାଉଜ ପତଳା କହିତା ଭାଉଜ ବୁଟା କହିତା ଭାଉଜ ଆସ ହେଇଲୋ ସାର୍ ଆଇଲେଣି ହେଇଟି ଏଠି ଆସ ବା ହେଇଟି ଆସ ଶୁଣ ସାର୍ ସେ ତ ଯୋଉ ପତଳାକୁ ସେଇ ପତଳା ଅଛନ୍ତି। ହେଇଛି ସାରେ କାହିଁ ତ ଯୋଉ ମୋଟୁ ପେଟୁକୁ ସେଇ ମୋଟୁ ପେଟୁ ହେଇଛି ଲୋ କାଇଁ କୋଉଠି ହେଇଛି? ଆଲୋ ଥାଟ କଣ ଦେଖୁଛ ଲୋ ଫଟୋ ଦେଖ ନେ ତ ଘଇତାକୁ ନେଲ ତ ଘଇତାକୁ ସାରେ
रे कौन ये फोटो रे ଭାଉଜ ବହୁତ କଷ୍ଟ ହୋଇଛି ଗୋଟିଏ ରାତିର ଖଟି ଖଟି ବନେଇছিল ଗୋଟେ ରାତିର କିଏ ମୋଟା ହେଲାନି ନା ପତଳା ହେଲାନି ଯାହା ହବ ସବୁ ଏଡିଟିଂ ରେ ହବ ଇରେ ଯଦି ଏଡିଟିଂ କରିବାର ଥିଲା ଆମ ଝାଡା ପରିସ୍ରା କଣ ପାଇଁ ବନ୍ଦ କରୁଥିଲୁ ରେ ଗୋଟେ ମଜା ନଉଥିଲି ଆଲୋ କସ୍ତୁରୀ ଅପା हेलो मैंने खा पाला संसार उजड़ी गला ମୋ ସଂସାର ଭାସିଗଲା ଲୋ କସ୍ତୁରୀ ଅପା କଣ କରିଲ କସ୍ତୁରୀ ଅପା ଲୋ ଭାଇ ତାର ତ ପଛରୁ କହୁଛି ଯେ ବନ୍ଦ ହଉନି ହେଲେ ତୋ ଘଇତାରେ କଣ ହେଇছিল ମୋ ଭାଇ ତାର ପଛ ଧପ ଧପ ହଉଛି ପାଟି ପାକୁ ହଉଛି କିଛି କହୁ ପାରୁନାହାନ୍ତି ଲୋ ଆଲୋ ତୋ ଘଇତାରେ ଲାଇଟ୍ କଟିଗଲା କି ଲୋ ଛଅଟା ନୁହଁ କି ଛଅଟା ନୁହଁ ଗୋଟେ ବୋଲି ପେଟୁ ରହିତା ମୋର ଲୋ ସେମିତି କହୁଛି ମୁଁ କଣ 6ଟା ନା 9ଟା କରିଛି ହ୍ୟାଲୋ ମେନକା ଆମେ ପୁଡା ମୁଇଁ ତାକୁ ଏମିତି କଲେଲ ମେନକା ମୋର ଧୈର୍ଯ୍ୟ ଧରିନେଲ ମେନକା ମୁଁ ଲଙ୍ଗଳା ମକୁଳା ହେଇଯିଲା ମେନକା ଶୁଣୁ ମୁଁ ଡାକ୍ତର ବାବୁକୁ ଡାକି ଦେଇଛି ଘଇତାକୁ ଆମ ଘରକୁ ନେଇଆ ସେଇଠି ଡାକ୍ତର ବାବୁ ତାଙ୍କର ଦେଖା ଦେଖି କରିବା କଥା ସବୁ ଦେଖିଦେବେ ମେନକା ଭଲ ତୋ ଭାଇ ତାକୁ ଭଗବାନ ଭଲ କରିଦିଅ ଅଗଣାର ମାଇପ ମୁଁ ତୋ ଅଗଣାର ମାଇପ ମୁଁ ମେନକା ଭଲ ହ୍ୟାଲୋ ଡାକ୍ତର ତୋର କେତେବେଳେ ଆସିଗଲ ଡାକିଥିଲ ସେ ଆସିଗଲ ଆରେ କି ଆମେ ଡାକ୍ତରକୁ ଡାକିଛୁ ଯେ କେତେବେଳେ ଆସିବ ମୋ ସ୍ୱାମୀ ଅବସ୍ଥା କଣ ହେଲାଣି ତତେ କିଛି ଜାଣିପାରୁନ ବୋଧେ ତମ ଘଇତାରେ ଯଦି ହେଇଛି ମୋ ଘଇତାରେ ବୋଧେ କିଛି ବଞ୍ଚିଗଲା ନା ବଞ୍ଚି ଏଇଲୋ ମରିଗଲା ଡାକ୍ତର ମାଇଲି ନମସ୍କାର ଡାକ୍ତର ମୋ ସ୍ୱାମୀ ଆଗେ ଦେଖ ଡାକ୍ତର କଣ ଏମିତି ହଉଛ କଣ କଣ୍ଟ୍ରୋଲ ଚାଲୁ ନବ ଆରେ ତୋ ଘଇତା ଘଇତା ମୋ ଘଇତା କଣ 12 ଘଇତା 14 ଘଇତା 15 ଘଇତା ତମେ ଡକ୍ଟରକୁ ରୋଗୀ ଦେଖିବା ପାଇଁ ଡାକିଥିଲ ନା ଘଇତା କାଉଣ୍ଟିଂ କରିବା ପାଇଁ ଡାକିଥିଲ ଦେଖନ୍ତୁ ଟିକେ ଡାକ୍ତର ଆରେ ଆଉ ଓୟାର କିଛି କାମ କରୁନି ଆରେ ମୋର ପିଷ୍ଟଲ ଆଉ କାମ କରୁନି यार भेल वासर किछि नाही आपण डाक्तर ना ग्यारेज काम करथले बा अच्छा एंकर हेइतिला कोन ओहो आ खाइबा लोकटा खाया देनो आ न खाया लोकटा जबरदस्ती पेलिज आउ कोन अवस्था हो भगवान जहा को जेमिति गडिछन आ तमे कहले कोन मोटा हे जियो पतला हे जियो ଡାକ୍ତର ବାବୁ ମୋ ଘଇତା କଣ ଆଉ ବଞ୍ଚେନି मते कहीं लागुन नारे सका पिंदिबी कानारे सिंदूर पिंदिबी ला ଦିଦି ଡାକ୍ତର ବାବୁ ମୁଁ କାନରେ ସିନ୍ଦୁର ପିନ୍ଧିବି ଲୋ ମେନକା हाफ पेशेंस डाक्तर होचंती भगवान सदृश भगवान का आखिर लुह देखि पारंदिनी धैर्य धर बा एई नियो शंका आ एई नियो सिंदूर पिंधि दियो मो नारे छोड़ा से मो माइक ना ना रास्ता कोड पाइखिला जे जेतला पारियो आसी यूज करियो आयो रे मां हाँ सी है पड़िशार लोक सी तो नथिए मु काम चलेबी मु नथिले सी काम चले तू गोटे बार लोकटा एटी आसिकी सला तामसा लगी कस्तूरी बाबा हाँ लो मोर नड़ा हो कि खड़ा हो मोर घईता ठीक हाँ मोर तू पेटुआ हो कि पेटू हो
ମୁଁ ତାକୁ ନେଇ ସଂସାର କରିବି ଲୋ ମେନକା ବାପା। ଡାକ୍ତର ବାବୁ କହିଲା ଭଳିଆ ଭଗବାନ ଯାହାକୁ ଯେମିତି ଗଢିଛନ୍ତି ନା ଆଉ ଆମେ କଣ ଚାହିଁଲେ କିଛି କରିପାରିବ? ଆମେ ଆଜି ଯାଉ ତମକୁ ଜମା କଷ୍ଟ ଦବୁନି। ଲୋ ମୋ ଧାନ ମୁହଁର ଲୋ। ଭାଉଜ ସରକାର ନିୟମ କରିଛନ୍ତି ଯାହାର ହବ 5ଟା ଛୁଆ ତାକୁ ମିଳିବ 5 ଲକ୍ଷ ଟଙ୍କା। ଲାଗି ପଡ କାମରେ ଚାଲି। ଜମା ହୁଅନି ଉଚ୍ଛଲ ଚାଲ କରିବା ପ୍ରଡକ୍ସନ। ଚାଲ କୁଆଡେ ଯାଇଥିଲା ଆମ ଧାନ ଚାଲ ଗଢିବା ଆମେ ପୁନେଇ ଚାଲ ଚାଲ କହୁଛି ପରା ଘରକୁ ଚାଲ ଘରକୁ ଚାଲ।